ܫܠܡܐ ܡܠܦܢܐ ܓܒܪܝܐܝܠ. ܫܝܢܐ ܘܒܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ ܐܠܗܐ ܡܪܐ ܥܘܡܪܘܟ ܬܘܐ ܕܣܓ. ܐܕܝܘܡ ܡܬܐ ܐܘ ܒܝܢܐ ܕܡܫܐܠܢܐ ܠܘܟ ܩܡܝܕܐ ܘܣܝܡܢܐ ܬܚܪܙܬܐ ܚܕܬܐ، ܐܘ ܒܝܢܐ ܕܚܘܙܢܐ ܐܘܪܢ ܝܕܥܘܟ ܡܠܘܟ ܟܒܥܐ ܕܡܫܓܘܠܐ ܕܓܓܠܝܐ ܥܠ ܐܝ ܚܣܪܬܐ ܕܝܕܢ ܕܓܝܣܢ ܦܩܘܕ ܡܫܓܠ. ܐܚܘܢܐ ܕܢܝܐܝܠ، ܐܝܢܐ ܩܐ ܩܡܝܬܐ ܕܐܬܝܢܐ ܠܓܝܣܢ، ܐܬܝܢܐ ܥܡ ܐܘ ܡܚܠܐ ܕܝܕܝ ܐܘ ܒܪܘ ܕܟܘܪܝ ܦܛܪܘܣ ܝܘܣܦ ܐܝܫܡܐ، ܐܬܝܢܐ ܠܘ ܒܝܬܐ ܕܩܫܐ ܟܢܥܢ، ܕܟܬܝܐ ܐܚܘܢܘܟ، ܘܪܘܝܚܝܢܐ ܒܐܝ ܥܪܒܐ، ܐܙܢܐ ܓܒܐ ܐܡܘܟ ܘܒܒܘܟ. ܝܐ. ܘܡܣܠܡ ܠܢ ܥܠܝܗ ܘܢܫܩ ܠܢ ܐܝܕܬܝܗ ܘܓܠܒܐ ܪܚܝܡܝ ܠܝ ܕܟܬܢܐ ܐܡܐ ܘܒܒܐ ܕܥܐܝܠܐ ܐܘܟܐ ܣܘܪܝܝܬܐ ܘܣܡܐ ܐܝ ܣܘܪܝܝܘܬܐ ܙܢܓܝܢ. ܘܪܚܡ ܠܝ ܓܠܒܐ ܐܝ ܓܝܪܝܐ ܕܐܡܘܟ ܘܒܒܘܟ ܕܟܬܢܐ ܡܣܦܪ ܦܪܘܪ ܘܪܚܘܡܐ ܒܐܝ ܘܠܝܐ ܕܓܝܣܢ. ܘܐܬܝ ܐܚܘܢܢ̈ܐ ܡܕܝܕܘܟ ܠܬܡܐ ܘܠܐܡܘܟ ܒܣܪܥܐ ܣܡܠܐ ܠܢ ܡܘܟܠܐ ܘܚܝܠܢ ܡܘܟܠܐ ܒܣܝܡܐ ܕܐܝ ܓܝܪܝܐ ܕܝܕܐ ܘܕܐܝ ܗܝܡܢܘܬܐ ܕܝܕܐ. ܘܐܬܝ ܬܪܝ ܐܚܘܢܢ̈ܐ ܡܕܝܕܘܟ ܬܠܬܐ ܘܐܘ ܡܚܠܐ ܕܝܕܝ ܘܐܢܐ ܝܬܝܒܝܢܐ ܚܝܠܢ، ܒܬܪ ܟܐܢܐ ܡܬܚܝܠܢ، ܟܠ ܚܕ ܡܪܗ ܩܘܠܐ ܘܒܐܝ ܢܥܡܐ ܕܐܠܗܐ، ܐܚܘܢܢܘܟ تقريبا ܟܠܗ ܩܘܠܝܗ ܒܣܝܡܐ ܝܐ، ܒܣ ܠܐ ܕܥܘܝܢܐ ܕܝܕܘܟ ܒܣܡ ܕܟܠܝܗ. ܬܘܕܝ. ܘܐܢܐ ܣܬܐ ܡܠܝ ܠܝ ܡܠܬܐ ܬܡܐ ܐܘ ܡܕܐ ܕܐܠܗܐ ܡܠܗܡ ܠܗ ܠܝ، ܘܐܘ ܡܕܐ ܕܡܚܣ ܠܝ ܒܪܘܚܝ ܗܬ ܡܫܐܠܘܟ ܐܥܠܝ. ܘܐܢܐ ܠܐ ܚܙܐ ܠܝ ܠܘܟ ܘܗܬ ܠܐ ܬܘܝ ܬܡܐ. ܘܒܬܪ ܡܕ ܡܫܐܠܘܟ ܐܥܠܝ، ܗܘܝ ܠܢ علاقة ܥܡ ܚܕܕܐ، تقريبا ܙܘܕ ܡܢ 3 ܝܪ̈ܚܐ ܗܘܝ ܠܢ علاقة ܒܬܠܦܘܢܐ ܥܡ ܚܕܕܐ ܘܟܐ ܣܝܡܝܢܐ فيديو كليبات ܒܘ يوتيوب ܥܡ ܚܕܕܐ، ܘܗܬ ܠܐ ܚܙܐ ܗܘܐ ܠܘܟ ܠܝ ܘܐܠܝ ܠܐ ܚܙܐ ܗܘܐ ܠܝ ܠܘܟ ܒܚܝܐ. ܘܝܘܡܐ ܡܕ ܠܘܟ ܐܝ ܥܪܒܐ ܕܝܕܘܟ، ܘܛܪܐ ܠܘܟ ܡܐ ܫܘܓܠܢܐ ܕܝܕܘܟ، ܘܛܪܐ ܠܘܟ ܡܝ ܥܐܝܠܐ ܕܝܕܘܟ، ܘܡܢܐ ܐܚܘܢܢ̈ܐ ܕܝܕܘܟ، ܘܐܬܬ ܡܬܡܐ ܗܘܠ ܐܪܟܐ ܠܝܘܬܒܘܪܝ ܠܓܒܝ، ܫܒܘܝ ܕܚܘܙܬ ܠܝ، ܘܕܐܢܐ ܚܘܙܝܢܐ ܠܘܟ، ܘܕܦܠܓܝܢܐ ܐܝ ܚܘܒܬܐ ܕܐܝ ܐܢܣܢܐ ܕܝܕܬܝܐ ܡܝ ܫܡܝܐ ܠܝ ܝܪܥܐ، ܕܠܡܫܝܚܐ ܡܠܗ ܪܚܡܐ ܚܕܕܐ ܬܪܝ ܘܐܢܐ ܟܬܘܝܢܐ ܕܬܠܬܐ ܥܡܝܟܘ. ܘܐܝܢܐ ܩܐ ܕܐܬܬ ܡܬܡܐ ܫܒܘܝ ܕܚܘܙܬ ܠܝ ܐܢܐ إنسان ܐܘܟܐ ضعيف ܥܒܕܐ ܚܝܠܐ ܚܛܝܐ، ܡܚܣ ܠܝ ܒܪܘܚܝ ܠܐ ܗܬ ܬܢܐ ܐܬܬ ܡܬܡܐ ܠܐܪܟܐ، ܡܫܝܚܐ ܣܬܐ ܥܡܘܟ ܗܘܐ. ܡܘ ܣܒܒ؟ ܒܚܘܒܐ ܡܫܝܚܝܬܐ ܐܬܬ ܚܘܙܬ ܠܝ، ܘܐܝ ܩܪܝܬܐ ܕܝܕܝ ܘܕܝܕܘܟ ܪܚܘܩܐ ܝܢܐ ܡܚܕܕܐ، ܗܬ ܡܝ ܟܦܪܒܐ ܐܢܐ ܡܝ ܡܪܒܒܐ ܘܬܡܐ ܠܝܬܠܢ ܠܐ ܐܗܠܝܬܝܐ ܘܠܐ ܚܒܪܘܬܐ ܥܡ ܚܕܕܐ، ܘܒܐܝ ܚܘܒܐ ܕܡܫܝܚܐ ܗܘܝܢܐ ܚܒܪ̈ܢܐ ܛܒ̈ܐ. ܘܥܠ ܐܘ ܡܕܢܐ ܙܪܥ ܠܘܟ ܐܝ ܚܘܒܐ ܕܝܕܘܟ ܒܠܒܝ، ܒܣ ܐܢܐ ܟܬܠܝ ܟܝܢܐ ܗܘܟܐ ܐܚܘܢܐ ܕܢܝܐܝܠ. ܝܐ. ܐܢܐ ܠܐ ܟܐ ܡܠܟܢܐ ܥܡ ܟܠ إنسان. ܟܐ ܡܠܟܢܐ ܥܡ ܐܝ إنسان ܕܗܘܢ ܓܝܪܢܝ، ܕܐܝ ܓܝܪܬܐ ܕܗܘܝܐ ܠܦ ܡܫܝܚܐ. ܟܐ ܡܠܟܢܐ ܥܡ ܐܢܫ̈ܐ ܕܗܘܢ ܦܗܘܡܐ، ܕܘ ܦܗܡܬܐ ܕܗܘܐ ܠܝ سياسة ܘܠܘ ܕܝܢܐ ܘܠܘ technology ܘܠܘ nature. ܘܟܐ ܡܨܬܢܐ ܥܠ ܐܒܗܬ̈ܐ ܛܒ̈ܐ، ܕܟܬܐ علاقة ܓܠܒܐ ܒܐܝ ܐܘܡܬܐ ܣܘܪܝܝܬܐ ܘܒܐܝ ܡܫܝܚܝܘܬܐ، ܘܕܟܐ ܪܚܡܝ ܐܝ ܥܕܬܐ ܘܨܠܘܬܐ. ܘܟܐ ܪܚܡܢܐ ܐܢܫ̈ܐ ܙܢܓܝܢ ܣܬܢܐ، ܕܟܘܒܢ خيرات ܠܦ فقيرة، ܘدائما ܕܟܬܝܐ ܠܒܝܗ ܠܦ ܐܝ ܡܫܝܚܝܘܬܐ. ܥܠ ܐܘ ܡܕܢܐ ܐܝܢܐ ܩܐ ܕܚܙܐ ܠܝ ܠܘܟ، ܡܚܣ ܠܝ ܒܘܟ. ܚܕ ܡܙܠܡܐ ܕܟܬܝܐ ܓܝܪܢܝ ܟܠ ܨܦܪܐ ܕܟܙܝܐ ܠܝ ܥܕܬܐ ܚܕܪ ܐܘ ܩܝܪܘܐ ܕܐܠܗܐ، ܘܒܓܝܪܐ ܣܬܢܐ ܒܘ مذبحܐ، ܟܡܐ ܕܐܩܘܠܐ ܕܐܠܗܐ، ܘإنسان ܡܨܠܝܢܐ ܕܠܬ ܕܟܒܪ ܒܐܝ ܨܠܘܬܐ ܕܐܠܗܐ. ܥܡ ܕܟܬ ܠܘܟ ܩܘܠܐ ܓܠܒܐ ܒܣܝܡܐ، ܘܥܡ ܕܟܬ ܫܡܫܐ، ܘܥܡ ܕܩܪܐ ܠܘܟ ܒܐܝ ܕܝܪܐ ܕܡܪܝ ܓܒܪܝܐܝܠ، ܘܕܩܪܐ ܠܘܟ ܣܬܢܐ ܒܐܝ ܡܕܪܫܬܐ ܕܐܝ حكومة ܕܬܘܪܟܝܐ ܒܡܕܝܕ. ܘܐܬܬ ܠܐܪܟܐ ܠܐܠܡܢܝܐ ܣܬܢܐ ܩܪܐ ܠܘܟ، ܘܒܬܪ ܟܐܢܐ ܫܓܝܠܘܟ ܥܒ ܚܕ ܐܠܡܢܝ، ܐܘ ܐܢܣܢܐ ܘܐܘ ܐܠܡܢܝ ܒܢܥܡܐ ܕܐܠܗܐ ܪܚܡ ܠܗ ܠܘܟ ܕܠܐ ܚܛܝܬܘܟ ܘܕܢܥܝܡܘ ܡܕܝܕܐ. ܗܘܟܐ ܗܘܐ. ܘܗܘܝ ܗܝ ܬܩܘܝܬ، ܘܠܘܠܐ ܐܘ ܫܘܓܠܝܕܐ ܠܡܪܐ ܡܕܝܕܐ، ܡܘ ܣܒܒ ܠܐ ܢܒܢܐ ܠܗܘ ܡܕܐ، ܠܐ ܒܥܕܘ ܒܝܠܗ ܠܢܘܫܐ ܩܪܝܒܐ ܪܘܚܡܐ ܐܠܡܢ، ܡܙܒܠܐ ܠܗ ܠܘܟ ܐܘ ܫܘܓܠܢܘ ܐܠܘܟ. ܐܘ ܫܘܓܠܢܘ ܕܗܘܠܗ ܠܘܟ ܝܘ، ܠܘܠܐ ܟܠܐ ܗܘܐ ܕܗܘܠܗ ܠܘܟ ܝܘ. ܠܝ ܚܘܒܝܘ ܕܡܫܝܚܘ ܙܪܝܥܘ ܠܗ ܒܠܒܘܟ، ܗܕܣܐ ܡܚܘܐ ܠܘܟ ܠܗ ܐܢܣܢ ܚܒܪܘ ܐܚܘܢܘ ܛܘܒܘ، ܐܕܥ ܠܘܟ ܕܟܬܬ ܐܢܣܢ ܓܝܪܢܝ ܟܐܝܣܘ، ܥܠܘܡܐ ܕܗܘ ܗܘܠܗ ܠܘܟ ܐܘ ܫܘܓܠܘ. ܐܕܝܘܡܐ ܗܘܬ ܡܪܐ ܕܦܒܪܝܟܐ، ܠܘ ܓܘܪܢܕܝܬܐ ܩܝܕܘܟ ܕܟܐ ܡܫܓܠܬ ܟܡܐ ܫܓܘܠܐ ܘܗܕ ܟܐ ܫܘܓܠܬ ܐܝܒܐ، ܘܡܢܦܥ ܠܘܟ ܣܢܐ ܠܝ ܥܐܝܠܐ ܕܒܒܘܟ، ܘܡܢܦܥ ܠܘܟ ܠܘ ܬܠܒܙܝܘܢ ܕܣܘܪܝܝܐ، ܘܡܚܪܬ ܕܟܘܒܬ ܠܥܕܬܘܬܐ، ܥܡ ܕܟܬܬ ܐܢܣܢ ܟܫܝܪܘ مسافر پرور. ܐܘ ܥܕܘ ܐܠܗܐ ܡܢܗܠܗ ܠܘܟ ܐܝܫ ܙܬܪ، ܡܥܡܠ ܠܘܟ ܠܘܟ ܒܝܬܘ ܒܣܝܡܘ. ܚܙܐ ܠܝ ܒܘ ܒܝܕܝܘ ܫܓܝܠܝܢܐ ܐܥܠܗ ܗܘ ܠܐ ܟܡܝܢܢܐ ܩܚܪܬܘ. ܒܣ ܐܘ ܥܕܘ ܫܡܥܢܘ ܕܫܩܝܠܘܟ ܠܘܟ ܦܒܪܝܟܐ ܫܪܒܬܪ، ܘܕܐܠܗܐ ܕܪܘܕܐ ܥܠ ܩܪܝܒܘ ܒܓܘܐ ܕܘ ܝܪܚܢܘ ܕ70 ܚܕܪ ܦܠܓܐ ܓܕ ܥܒܪܬ ܠܗ، ܘܓܕ ܕܥܝܢܐ ܠܘܟ ܝܐ ܪܒ، ܕܐܠܗܐ ܕܡܢܓܚ ܠܘܟ ܒܘ ܫܘܓܠܝܕܘܟ، ܕܐܠܗܐ ܗܒܐ ܠܘܟ صحة ܛܒܬܘ، ܘܛܘܪܐ ܠܘܟ ܢܝܚܘ ܥܡ ܢܥܝܡܝܕܘܟ ܘܥܡ ܐܝ ܚܘܪܒܝܕܘܟ، ܕܦܝܫܘ ܐܝ ܚܘܒܘ ܕܡܫܝܚܘ ܒܝܢܐ ܠܘܟ ܘܠܝ ܥܐܝܠܝܕܘܟ، ܕܦܐܫ ܐܘ ܐܝܩܪܝܕܘܟ ܘܕܐܢܐ ܚܘܢܘܢܝܕܘܟ ܥܡ ܚܕܘܕܐ، ܘܕܡܝܩܪܬ ܐܡܘܟ ܘܒܒܘܟ، ܘܗܢܟ دائماً ܕܡܨܠܠ ܠܘܟ، ܩܢܐ ܕܢܓܚܬ ܒܫܘܓܠܢܝܕܘܟ. ܒܣ ܐܚܘܢܘ ܕܢܝܐܝܠ ܟܐ ܒܥܢܘ ܕܐܡܪܢܘܟ ܡܕܐ. ܩܘܬ. ܐܒܪܗܡ ܐܝ ܡܠܬܘ ܕܡܚܬܘ ܠܗ ܒܝ ܬܘܪܐ، ܕܡܠܗ ܐܝ ܗܝܡܢܘܬܘ ܕܟܬܝܘ ܒܐܠܗܐ، ܡܗܘܡܬܪ ܡܡ ܡܕܘܢܐ ܟܠܝܘ. ܘܥܠܘܡܐ ܕܐܢܘ ܟܐ ܒܥܢܘ ܡܢܘܟ ܥܡ ܕܗܘܬ ܡܪܐ ܕܫܘܓܠܢܐ، ܘܒܓܘܐ ܕܫܘܓܠܢܐ دائماً ܟܝܬܘ ܟܠܐ ܗܘܬ، ܘܟܝܬܘ ܫܓܘܠܐ ܬܚܬ ܐܝܕܘܟ، ܘܟܬܘܬ ܠܒܝܟܘ ܒܘ ܡܠ ܕܝ ܐܪܥܘ ܘܒܝ مسؤولية ܕܝ ܐܪܥܘ. ܒܣ دائماً ܕܗܘܝܘ ܐܝ ܗܝܡܢܘܬܘ ܕܐܠܗܐ ܥܠ ܒܠܘܟ، ܘܐܝ ܚܘܒܘ ܕܡܫܝܚܘ ܥܠ ܠܒܘܟ، ܘܐܢܣܢ ܕܝܕܘܟ ܐܝ ܛܒܬܘ ܕܡܛܝܐ ܠܘܟ ܡܟܪܣܐ ܕܐܡܘܟ ܘܕܥܡܝܕܬ ܒܫܡܐ ܕܡܫܝܚܘ ܘܕܗܘܬ ܫܡܫܘ، ܕܗܘܬ ܡܪܘ ܠܝ qualité ܕܚܕ ܐܝܕܘܟ. ولكن ܐܝ ܓܝܪܝܕܘܟ غلبة ܪܚܝܡܘܠܝ، ܘܐܝ ܓܝܪܐ دائماً ܡܫܝܚܘ ܕܠܘܐ ܒܘ ܐܢܣܢ، ܘܐܢܣܢ ܠܐ ܟܘܐ ܓܝܪܢܝ، ܟܘܐ ܐܢܣܢ ܟܣܘܠܘ. ܘܐܢܣܢ ܓܝܪܢܝ ܡܝ ܪܘܚܘ ܩܕܝܫܘ ܟܐ ܡܩܠܥ ܠܗ ܦܐ ܫܘܓܠܢܐ، ܒܣ ܐ ܫܘܓܠܢܢܝ ܣܕ ܗܘܢ ܠܝ ܛܒܬܘ ܕܝ ܢܫܘܬܘ، ܠܝ ܛܒܬܘ ܕܝ ܡܫܝܚܝܘܬܘ، ܘܠܝ ܛܒܬܘ ܕܝ ܥܐܝܠܐ. ܥܠܘܡܐ ܕܐܢܘ ܟܐ ܒܥܢܘ دائماً ܕܗܘܐ ܐܠܗܐ ܠܒܠܘܟ، ܟܘܕ ܐܠܗܐ ܗܘܠܗ ܥܙܐ ܥܘܢܐ ܘܪܥܝܐ ܘܓܪܥܐ ܠܐܒܪܗܡ، ܘܥܝܢܝ ܡܕܐ ܕܗܘܠܗ ܠܐܝܣܚܩ، ܘܥܝܢܝ ܡܕܐ ܕܗܘܠܗ ܠܝܥܩܘܒ ܕܙܝܘ ܗܘܝ ܐܘ ܪܥܝܘ ܕܘ ܚܘܠܝܕܐ. ܘܠܐܠܗܐ ܡܒܪܟ ܠܗ ܒܝܥܩܘܒ، ܒܢܥܡܐ ܕܐܠܗܐ ܠܘ ܚܘܠܘ ܗܘܠܗ ܠܗ ܐܬܪܬܐ ܒܢܘܬܝܕܐ، ܘܗܝ ܒܥܘܢܐ ܘܒܥܙܐ ܒܠܟܐ ܬܢܐ ܘܒܥܘܣܘ ܡܓܪܥܝܘܬܘ ܠܘ ܚܘܠܝܕܐ، ܘܒܚܪܝܬܘ ܠܐܠܗܐ ܣܡ ܠܗ ܐ ܒܠܟܐ ܕܙܕ ܡܢܟ ܕܟܬܘܝܢܐ ܨܦܝܐ ܚܕ ܫܟܠ، ܐ ܥܙܐ ܘܥܘܢܐ ܕܐܒܪܗܡ ܐܠܐ ܕܝܥܩܘܒ. ܕܗܠ ܟܬܘܐ ܐܘ ܪܥܝܘ ܕܘ ܚܘܠܘ ܙܝܕܝ ܗܘܐ ܙܕ ܡܐ ܕܘ ܚܘܠܘ، ܘܐܝ ܙܢܓܢܝܕܐ ܗܘܝܘ ܙܕ ܡܘ ܚܘܠܘ ܥܡ ܕܙܝܘ ܟܘܕ ܪܥܝܘ ܣܘ ܚܘܠܘ، ܢܦܩ ܙܢܓܝܢܬܪ ܡܘ ܚܘܠܘ ܡܐ ܓܒܘ ܚܘܠܘ، ܘܡܕ ܠܗ ܐܬܪܬܐ ܒܢܘܬܝܕܐ، ܘܡܕ ܠܗ ܣܗܡܐ ܕܥܙܐ ܘܕܥܘܢܐ، ܘܐܠܗܐ ܡܛܐ ܠܗ ܐܝ ܢܥܡܐ ܕܝ ܙܢܓܢܐ ܥܠ ܝܥܩܘܒ. ܒܣ ܥܠܡܝܘ ܟܠܗ ܠܝܥܩܘܒ ܚܙܐ ܠܗ ܐܘ ܣܠܡ ܡܝ ܐܪܥܘ ܠܫܡܝܘ، ܕܐ ܐܢܣܢܐ ܕܟܐ ܡܠܚܝܐ ܒܗ، ܘܝܐ ܡܠܘܟܐ ܕܟܐ ܡܠܟܝܐ ܒܝ ܫܡܝܐ ܦܬܝܚܘ ܩܠ ܥܝܢ̈ܐ ܕܝܥܩܘܒ. ܡܘ ܣܒܒ ܕܝܥܩܘܒ ܕܟܬܘܐ ܠܒܗ ܠܦ ܐܠܗܐ، ܘܗܘܢܗ ܠܦ ܐܠܗܐ، ܠܐܠܗܐ ܦܬܚ ܗܘܐ ܠܗ ܐܝ ܫܡܝܐ ܠܦܘ ܗܘܢܝܕܗ ܘܠܦܘ ܠܒܝܕܗ. ܡܘܚܐ، ܝܥܩܘܒ ܗܘܐ ܗܘ ܒܒܐ ܕ12 ܢܥܝܡ̈ܐ ܘܕܒܪܬܐ، ܘ12 ܢܥܝܡܢ̈ܐ ܓܕܝܕܐ ܗܘܢ 12 ܫܒܛ̈ܐ ܒܝܣܪܝܠ، ܘܐܢܒܝ̈ܐ، ܘܐܫܠܝܚ̈ܐ، ܘܡܪܢ ܝܫܘܥ ܡܫܝܚܐ، ܘܟܬܒ̈ܐ، ܘܛܒܘܬܐ ܕܝܪܥܐ ܟܠܗ ܐܬܢ ܒܘܣܛܐ ܕܝܥܩܘܒ ܡܒܪܡܙܝ ܥܠ ܝܪܥܐ.